ବଇଲେ? କାହାର ଅଭିଶାପରେ ମା ମାନେ ମାସକୁ ଥରେ ଋତୁସ୍ରାବ ହେସନ୍? ହଁ, ହଁ। ସେ କଥା ଶୁଣବ? ହଏ ଗୋ। ଶୁଣ ତାହେଲେ। କହ ହେନ୍ତା ହେଲେ। ଶୁଣବ? ହଁ, ହଁ, କହ। ହେ ଶୁଣ ଶୁଣ ଗେଲେଇ ମୋର, ପୁରାଣର ଗୀର ହେ, ଶୁଣ ଶୁଣ ଗେଲେଇ ମୋର, ଶୁଣ ଶୁଣ ଗେଲେଇ ମୋର, ପୁରାଣର ଗୀର ହେ, ଶୁଣ ଶୁଣ ଗେଲେଇ ମୋର। ବୁଝାଇ କହୁଛି ତତେ, ବୁଝାଇ କହୁଛି ତତେ, ପୁରାଣର ଗୀର ହେ, ଶୁଣ ଶୁଣ ଗେଲେଇ ମୋର, ପୁରାଣର ଗୀର ହେ, ଶୁଣ ଶୁଣ ଗେଲେଇ ମୋର। ଅନିଲ। ହଁ, ହଁ। ଆଗୋ ଇନ୍ଦ୍ର ସଭାରେ ଜାଣ, ଦେବରାଜ ଇନ୍ଦ୍ର ପୁଣ। ହଏ, ହଏ। ବ୍ରହ୍ମ ହତ୍ୟା ଦୋଷ କହେ, ଶୁଣ ଶୁଣ ସୁଜ୍ଞ ଜନ। ଇନ୍ଦ୍ରର ସଭାରେ ଜାଣ, ଦେବରାଜ ଇନ୍ଦ୍ର ପୁଣ। ବ୍ରହ୍ମ ହତ୍ୟା ଦୋଷ କଲେ, ଶୁଣ ଶୁଣ ଦେଇ ମନ। ଏଥୁ ଅନ୍ତେ ଯାହା ହେଲା, ଏଥୁ ଅନ୍ତେ ଯାହା ହେଲା, ଶୁଣ ଦେଇ ମନ ହୋ, ଶୁଣ ଶୁଣ ସୁଜ୍ଞ ଜନ, ଦେଇଣ ମନ ହୋ, ଶୁଣ ଶୁଣ ସୁଜ୍ଞ ଜନ। ଅନିଲ। ହଁ, ହଁ। ଦିନେ ସ୍ୱର୍ଗର ରାଜା ଇନ୍ଦ୍ର। ହଏ ଗୋ। ଇନ୍ଦ୍ର ଦିନେ ଯେନ୍ ଗୁରୁ ଠାରୁ ଶିକ୍ଷା ପାଇଲେ, ହଁ, ହଁ। ସେ ଗୁରୁକୁ ବଧ କରିଦେଲେ। ହଏ ଗୋ। ତ ବ୍ରାହ୍ମଣଙ୍କୁ ଯଦି ବଧ କର୍ମା ବେଲେ ବ୍ରହ୍ମ ହତ୍ୟା ଦୋଷ ଲାଗେ। ଲାଗ୍ସି ଗୋ। ତ ଯେତେବେଲେ ଇନ୍ଦ୍ର ତାଙ୍କର ଗୁରୁଙ୍କୁ ବଧ କଲେ, ହଁ। ତ ସେହି ସମୟରେ କାଣା ହେଲା? କାଣା ହେଲା? ଇନ୍ଦ୍ରକୁ ବ୍ରହ୍ମ ହତ୍ୟା ଦୋଷ ଲାଗିଲା। ହଁ, ହଁ। ଲାଗଲା, ଲାଗଲା। ଆଗୋ ସେହି ସମୟରେ ଜାଣ ବ୍ରହ୍ମଲୋକ ଗଲେ ପୁଣ। ସେହି ସମୟରେ ଜାଣ ବ୍ରହ୍ମଲୋକ ଗଲେ ପୁଣ। ଏଥୁ ଅନ୍ତେ ଯାହା ହେଲା, ଏଥୁ ଅନ୍ତେ ଯାହା ହେଲା, ଶୁଣ ଦେଇ ମନ ହୋ, ଶୁଣ ଶୁଣ ସୁଜ୍ଞ ଜନ, ଦେଇଣ ମନ ହୋ, ଶୁଣ ଶୁଣ ସୁଜ୍ଞ ଜନ। ବ୍ରହ୍ମାଙ୍କର ପାସ୍କେ ଇନ୍ଦ୍ର ରାଜା ଯାଇଛେ। ହଁ, ହଁ। ମୁଇଁ ତ ବ୍ରହ୍ମ ହତ୍ୟା ଦୋଷ କରିଦେଲି ପ୍ରଭୁ। ଜାଣତରେ ଅଜାଣତରେ ବ୍ରହ୍ମ ହତ୍ୟା ଦୋଷ ମତେ ଲାଗିଛେ। ହଏ ଗୋ। ଇ ବ୍ରହ୍ମ ହତ୍ୟାରୁ ମୁଇଁ କେନ୍ତା ମୁକ୍ତି ପାଇବି ଭାଇ? ହଁ, ହଁ। ତ ବ୍ରହ୍ମା କହିଲେ, କାଣା? ଇ ବ୍ରହ୍ମ ହତ୍ୟାକୁ ତୁମେ ଚାରି ଭାଗରେ ବିଭକ୍ତ କରିଦିଅ ଭାଇ। ହଁ, ହଁ। ତ ଇନ୍ଦ୍ର କାହା କାହାକେ ଦେଇଥିଲେ ତାଙ୍କର ବ୍ରହ୍ମ ହତ୍ୟା ଦୋଷ ଜାଣିଛ? କାହା କାହାକେ? ଜଳକେ। ହଁ। ଏକରେ ଜଳ। ହଏ ଗୋ। ଦୁଇରେ ବୃକ୍ଷ। ହଁ। ତିନରେ ବସୁମତୀ। ହଁ। ଆର୍ ଚାରିରେ ନାରୀ ଜାତିଙ୍କୁ। ଏ ଝୁମୁରା। ତ ଇ ବ୍ରହ୍ମ ହତ୍ୟା ଦୋଷକେ ଇନ୍ଦ୍ର ଚାରି ଭାଗରେ ବିଭକ୍ତ କରିଦେଲେ। କରିଦେଲେ। ମାସକୁ ଥରେ ଆମେ ବ୍ରହ୍ମ ହତ୍ୟା ଦୋଷ ଲାଗିଥିଲା ଇନ୍ଦ୍ରକୁ, ସେ ବ୍ରହ୍ମ ହତ୍ୟା ନାରୀମାନେ ନେଇଛନ୍। ହଁ, ହଁ। ଗୋଟେ ଭାଗ। ହଏ ଗୋ। ତ ସେ ମଧ୍ୟରୁ ଆମେ ନାରୀମାନେ ମଧ୍ୟ ମାସକୁ ଥରେ ଋତୁସ୍ରାବ ହେସୁଁ ଗୋ। ବୁଝିପାରୁଛ ନା ନାଇଁ? ହଁ। ଇନ୍ଦ୍ରଙ୍କର ଭୁଲ ପାଇଁ ଆମକୁ ନାରୀମାନଙ୍କୁ ଇଟା ଭୋଗବାକେ ପଡୁଛେ। ପଡୁଛେ। ଜାଣୁଛ? ହଁ, ହଁ। ଆଗୋ ଏହିପରି ଜାଣ ଜନ ପୁରାଣର ଏ ବିଧାନ। ଭୁଲ ଥିଲେ କ୍ଷମା କର, ଶୁଣ ଆହେ ସଭାଜନ। ଯାହା ଜାଣିଥିଲି ମୁହିଁ, ଯାହା ଜାଣିଥିଲି ମୁହିଁ, କହିଦେଲି ମୁହିଁ ଓ ଶୁଣ ଶୁଣ। ହଏ ଗୋ। ଚାଲ, ଇହାଦେ ଘରକେ ଯିବାର ସମୟ ହେଲାନ। ହଁ। ତୁମର ଦାଦା ଯଦି ଇ କଥା ଜାନବେ, ହଏ ଗୋ। ବୋଇଲେ ଆମକୁ କେତେ ଗାଲି କରବେ। ଏ ମା ବୁଢ଼ା ଆସଲେ ବାରଟା ନାତି ଡାକସି ଗୋ। କାଏଁ କେ ବୋଲସି? ଏ ରାଧା, ନନି କୁଟିଲା। ଏ, ତୋକେ କା ବୋଲସି ତୋର ଦାଦା? ଚାଲ, ଚାଲ। ଆମକୁ ଘରେ ନେଇ ଛାଡ଼। ଏ ମାଝେ କେତେ ଯିବ? କାଁ କାଣା ରଖିଛ? ଦେ ସ୍କୁଟି ଅଛେ। ଆରେ ବାଟ ମଲକ ଗୋ। ହେ ବଉଲ ରେ। Hello, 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 hello. କାଣା ହଲୋ, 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 ହଲୋ କରୁଛ? ହେ ମୋର୍ ସୁନ୍ଦରୀ ବଉଲ, ହେ ଚାଲ ଯିମା ନନି ହୋ। ସଙ୍ଗ କରୁଥିସ ନା କେ ତାଙ୍କୁ? ଚାଲ ଯିମା ଆମର ଘର। ଏ ଘରେ ଗାଲି ଦେବେ ହୋ, ମୋର ତ ହୋ ଶାଶୁ ଶଶୁର। ଏ ଚାଲ ଗେଲେଇ ମୋର। ଆରେ ଯାଉଁ ମା, ବେଲ ହେଲା ଉଛୁର। ଆରେ ଘରେ ଗାଲି ଦେବେ ନନୀରେ ମୋର ଶାଶୁ ଶଶୁର। ଏ ନନୀ, ତାଙ୍କର କଥା ଶୁନି କରି ନନୀ ମତେ ଲାଗୁଛେ ଡର। ତୁମେ ନାଇଁ କଲେ ନାଇଁ ଜନନୀରେ, ମୁଇଁ ଯାଉଛେ ଘର। କଥା ଶୁନି କରି ଲାଗୁଛେ ଡର। ତୁମେ ନାଇଁ କଲେ ନାଇଁ ଜନନୀରେ, ମୁଇଁ ଯାଉଛେ ଘର। ନନୀ ଲୋ, ଇ ତୁମର ଦାଦା ସୁତବେ ଆସିଗଲେ ନେବେ ପରାଣ, ସାଙ୍ଗେ ଥିବ ଗେଲେ ମୋର, ତୁମର ଦାଦା ତ ବଡ଼େ ଲୋକର। ତୁମର ଦାଦା ଆସଲେ ଲେଖି ଲାଗଲା, ଏନ୍ତା ମୁଟା ସୁଟା ଅଛନ୍ ନା କି ନାଇଁ? ତ ମୋର୍ ଦାଦା ଖନେ ବୁଟି ଅଛେ ଗୋ। ନାଇଁ, ଇହାଦେ ମୁଇଁ ଯିମି ତା, ଯାଇକରି ଆସଲେ କହେମି। ସମୟ ହେଲାନ, କେତେ ନି କେତେ ବେଲ୍ ହେଲାନ। ଆଇଲେ କହେମି ହେଲା ପକ୍କା। ଇ ତୁମର ଦାଦା ସୁତବେ ନା, ହଁ, ଆସିଗଲେ ହେବେ ପରାଣ, ସାଙ୍ଗେ ଥିବ ଗେଲେ ମୋର, ତୁମ ଦାଦା ତ ବଡ଼େ ଲଭାର। ଏ ପାଶେ ପାଶେ ମୋର, ଥିବ ଦାଦା ତୁମର ବଡ଼େ ଲଭାର। ପାଶେ ପାଶେ ମୋର ଥିବ ଦାଦା। ତାକର କଥା ଶୁନି କରି କହିଲ ନାନୀ, ଲାଗୁଛେ ଡର। ତୁମେ ନାଇଁ ଗଲେ ନାଇଁ ଜନନୀରେ, ମୁଇଁ ଯାଉଛେ ଘର। ତାକର କଥା ଶୁନି କରି କହିଲ ନାନୀ, ମତେ ଲାଗୁଛେ ଡର।